ངའི་ཀ་ས་ནང་པའི་ཆོས་སྐུལ་ཚོགས་པའི་ཚོགས་གཙོ་དང་ཚོགས་པའི་ནང་ཐུགས་ཁག་ནང་མ་མཛད་མཁན་ནི་ཚོགས་མི་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། དག་ས་ཡི་ཁ་ཐོག་ང་ཇུ་ལེ་ཞིག་གི་དྲི་བ་སལ་ལ་མཛད་རག། ཉེ་རང་ཚང་མའི་སང་ལ་སྙིང་ཐག་པ་ནས་ཐུགས་རྗེ་ཆེ། ཀ་བོའི་ནང་ཉེ་རང་ངི་དག་ས་རིགས་གསུམ་མཆོད་རྟེན་ག་ཟུག་ཞིག་ཨིན་ནོག་མོལ་ལ་མཛད་མཁན་ཅིག་ནང་མཉམ་པོ་བདེ་གཤེགས་མཆོད་རྟེན་བརྒྱད་དེ་སྐོར་ལ་ངོ་སྤྲོད་ཅིག་བཅོ་ན་རྒྱལ་ལ་ཆ་ཆེ་རག་སོང་ང་མཛད་རག། སྤྱི་ཡོངས་ནས་ང་ཏང་ངི་དག་ས་ལ་དྭགས་སུ་ཀུན་ལ་རིགས་གསུམ་མཆོད་རྟེན་ཀ་བོ་མ་གོ་མའི་དགོན་པ་ལྷ་ཁང་རྙིང་པ་བོ་ནས་ཁང་མང་ཉུང་འགྲིག་ཡོང་བ་དེ་འདུག། ཨིན་ནའང་མང་ཆེ་རིག་པོ་དང་དེ་རིང་ང་དག་ས་བརྒྱད་དེ་ཁ་ཐོག་ཀུན་ལ་མང་ཆེ་བཞེངས་ཏེ་ཡོང་འདུག་ཧ་ལ་ལེ། ད་སོང་པ་སང་ན་ཨི་རིགས་གསུམ་མཆོད་རྟེན་ཀ་བོ་ཉེ་རང་མོལ་མཁན་ཙོགས་ལ་དཀར་པོ་ཞིག་སེར་པོ་ཞིག་སྔོན་པོ་ཞིག་གསུམ་ཡོད་དེ་ནོག། ད་འོ་དེ་མཆོད་རྟེན་གུན་ནི་དེ་ནི་ཅི་མཚོན་ན་ཀྱག་ཞུ་ན། དེ་ནི་ཀ་བོ་མཆོད་རྟེན་དཀར་པོ་བོའི་འཕགས་པ་སྤྱན་རས་གཟིགས་མཚོན་ཅེས་དང་། སེར་པོ་བོའི་རྗེ་བཙུན་འཇམ་པའི་དབྱངས་མཚོན་ཅེས་དང་། སྔོན་པོ་བོའི་ཕྱག་ན་རྡོ་རྗེ་མཚོན་ན་ནོག་ཅུ། ཅི་ཡ་ཞུ་ན་དེ་ནི་འཕགས་པ་སྤྱན་རས་གཟིགས་ཀྱི་ཞལ་གདོང་ཡ་དེ་ན་གཙོ་བོ་སྐུ་གཟུགས་དེ་ཚང་མ་ཁྱེར་ཏེ་ན་དཀར་པོའི་མདོག་ཨིན་མཁན་དང་། ད་རྗེ་བཙུན་འཇམ་པའི་དབྱངས་ཁྱེར་ཏེ་ན་སེར་པོའི་མདོག་ཨིན་མཁན་དང་། ཕྱག་ན་རྡོ་རྗེ་ཁྱེར་ཏེ་ན་སྔོན་པོའི་མདོག་ཡོད་མཁན་ནང་བཞིན་ནི་འོ་ད་དེ་ནི་མཆོད་རྟེན་གུན་ནི་མདོག་གུན་ནང་དེ་ཙོགས་སེ་ང་ཏང་ལྷ་འོ་ནི་མདོག་ནང་མཐུན་པ་བཞེངས་མཛད་དེ་ནོག། ཁོ་དེ་ལ་ང་ཏང་རིགས་གསུམ་མཆོད་རྟེན་ཟེར་ཏེ་ཞུ་བ་ནོག་ཅུ། ད་དེ་སྟེ་ནི་བདེ་གཤེགས་མཆོད་རྟེན་བརྒྱད་པོ་ཡོངས་གྲགས་སི་མཆོད་རྟེན་ཅིག་གྱུར་ཏེ་ཡོད་དེ་ནོག། དེ་བོའང་ཀ་བོ་ཁྱེར་ཏེ་ང་ཏང་བོད་བརྒྱུད་ནང་པའི་ལུགས་སི་ནང་ནས་མཆོད་རྟེན་བརྒྱད་དེ་ནོག། དེ་བོ་མེན་པ་གཞན་ང་ཏང་མཆོད་རྟེན་མ་འདྲ་མིན་སྣ་ཚོགས་མང་པོ་ཞིག་ཡོང་ནོག། ཀ་བོ་ང་ཏང་རྒྱ་ནག་གི་ལུགས་ཁོ་རང་ནས་དར་ར་མཛད་མཁན་རྒྱ་ནག་པའི་དེ་ནི་ཀ་བོ་ང་ཏང་རི་མོ་མཁན་ནི་འགྲོ། ཡ་དེ་ན་གཙོ་བོ་མཆོད་རྟེན་བཞེངས་མཛད་མཁན་རང་རང་སོ་སོའི་ལག་རྩལ་ལས་ཐོག་པའི་ཀ་ནས་ཡོང་མཁན་ནི་རྒྱ་ནག་གི་མཆོད་རྟེན། དེ་ན་གཙོ་བོ་ང་ཏང་ཤར་ཕྱོགས་འབར་མའི་གསེར་མཆོད་རྟེན། དེ་ན་གཙོ་བོ་ཐའི་ལེན་ཌི་དང་ཀམ་བོ་ཌི་ཡ་ཟེར་ར་ཙོགས་སི་ལུགས། ཡ་དེ་ནི་ང་ཏང་བལ་པོའི་མཆོད་རྟེན་བྱ་རུང་ཁ་ཤོར་འཕགས་པ་ཤིང་ཀུན་ཟེར་ར་ཙོགས་སི་དེ་ནི་བལ་པོ་བ་ནི་ལུགས་བཞེངས་མཛད་མཁན་ནི་མཆོད་རྟེན། འོ་ཙོགས་ད་མཆོད་རྟེན་སྣ་མིན་སྣ་ཚོགས་མ་མང་པོ་ཞིག་ཡོད་དེ་ནོག། དེ་ན་ཙོགས་ང་ཏང་དག་ས་རྒྱ་གར་རི་ནང་དེ་ནི་མཆོད་རྟེན་བཟོ་ལྟ་མི་འདྲ་བ་མི་འདྲ་བ་མང་པོ་ཡོད་དེ་ནོག། དཔེར་ན་ང་ཏང་ཝཱ་ར་ཎ་སིའི་མཆོད་རྟེན་ཟེར་ར་ཙོགས། སོང་པ་སང་ནི་ད་དེ་ཙོགས་མིན་པ་སྤྱི་ཡོངས་ནས་ང་ཏང་བོད་བརྒྱུད་ནང་པའི་བསྟན་པའི་ལུགས་སི་ནང་ང་ཡོད་མཁན་ནི་མཆོད་རྟེན་ཡོངས་གྲགས་ནི་བདེ་གཤེགས་མཆོད་རྟེན་བརྒྱད་ཟེར་ཏེ་ཞུ་བ་ནོག་ཅུ། སོང་པ་སང་ནི་ད་ཨི་ཙོགས་སི་བདེ་གཤེགས་མཆོད་རྟེན་བརྒྱད་དེ་ད་ང་ཏང་ཅི་མཚོན་ན་ཀྱག་ཞུ་ན། དེ་ནི་ཀ་ཟུག་སངས་རྒྱས་བཅོམ་ལྡན་འདས་དེ་རིང་སང་ལོ་ཧ་ལམ་2600འི་སྔན་ལ་མི་ཡུལ་འཛམ་བུ་གླིང་འཇིག་རྟེན་ནི་ཁ་ཕེབས་པ་མཛད་དེ་ཡིན་མཁན་ནི། དེ་ནི་མཛད་པ་རྗེས་དྲན། དེ་ནང་ནས་དེ་ནི་ཀ་ཟུག་ང་ཏང་སངས་རྒྱས་སྐུ་བལྟམས་པ་ནས་བཏང་སྟེ་དེ་ནི་ང་ཏང་སྐུ་མྱ་ངན་ལས་འདས་ཚག་པ་མཛད་པ་རྗེས་དྲན་གཙོ་བོ་ཁག་ཆེ་ཤོས་ཀ་ཟུག་ཀ་ཟུག་ལྟ་ན་ཡོད་མེད་འོ་ད་དེ་བོ་དེ་ནི་མཚོན་བྱེད་ལ་བདེ་གཤེགས་མཆོད་རྟེན་བརྒྱད་ཟེར་ཏེ་ཡོང་བ་ནོག་ཅུ། ད་དེ་བས་ན་ནི་གོ་མ་ཅི་ཡིན་ཀྱག་ཞུ་ན་དེ་ནི་པད་སྤུངས་མཆོད་རྟེན་ཞུ་མཁན་བོ་ཡིན་ནོག། ད་པད་སྤུངས་མཆོད་རྟེན་ང་ཏང་མཆོད་རྟེན་ནི་ཀ་བོ་པདྨ་མ་མང་པོ་རིགས་ཏེ་ཡོད་མཁན་ནི་མཆོད་རྟེན་ཅིག་ཡོང་འདུག་བ། ད་དེ་ནང་ན་མཆོད་རྟེན་ང་ཏང་དག་ས་བལ་ཡུལ་ལི་ནང་ང་པད་སྤུངས་མཆོད་རྟེན་ཆེན་མོ་ཞིག་བཞེངས་ཏེ་ཡོད་དེ་ནོག། དེ་ནི་ལུམ་བི་ནི་ཚལ་ལི་སང་ཙ་པིག་ཞིག་ཐག་ཉེ་མོ་རེ་ག་ཡོད་དེ་ནོག་ཞུ། སྐྱོད་པ་སང་ཨི་འུ་ནི་ཅི་མཚོན་ན་ནོག་ཞུ་ན་དེ་ནི་སངས་རྒྱས་བཅོམ་ལྡན་འདས་སྐུ་བལྟམས་ཙ་ན་དེ་ན་མ་ལ་དེ་ནི་ཞབས་པའི་གཞོགས་ནས་པདྨ་རེ་རེ་སྐུ་ཀ་ཟུག་ང་ཏང་འཁྲུངས་པ་སང་འོ་ད་དེ་བོ་སངས་རྒྱས་སི་སྐུ་བལྟམས་པའི་མཛད་པ་རྗེས་དྲན་མཚོན་བྱེད་སི་ཕི་ཡ་པད་སྤུངས་མཆོད་རྟེན་ཞུ་མཁན་བོ་བཞེངས་མཛད་དེ་ནོག་གཅིག། དེ་ནས་གཉིས་པ་ཁྱེར་ཏེ་ན་བྱང་ཆུབ་མཆོད་རྟེན་ཞུ་ནོག། དེ་ནས་ཀ་བོ་ང་ཏང་སངས་རྒྱས་བཅོམ་ལྡན་འདས་དགུང་ལོ་29འ་ཁོང་ངི་ཀ་བོ་ང་ཏང་རྒྱལ་པོའི་རྒྱལ་རྒྱུད་འཛིན་ཅེས་ཚང་མ་སྤང་མཛད་དེ། དེ་ནས་ཁོང་རབ་ཏུ་བྱུང་སྟེ་ཡང་ན་ང་ཏང་དགེ་སློང་སྒྲུབ་པ་མཛད་དེ། དེ་ནས་ཆོས་ཁོ་རང་རང་ཐོག་པའི་ཁ་སྐྱོད་ད་མཛད་པ་སང་། དེ་ནས་དེ་ཁ་ནས་དགུང་ལོ་35ཚག་པ་ལོ་དྲུག་དཀའ་བ་སྤྱད་ད་མཛད་དེ། དེ་ནས་རྒྱ་གར་རྡོ་རྗེ་གདན་བྱང་ཆུབ་ལྗོན་ཤིང་ངི་སྐུ་མདུན་ན་དེ་ནས་ཀ་ཟུག་ང་ཏང་སྲོད་ལ་བདུད་བཏུལ་དགུང་ལ་མཉམ་པར་བཞག་ཐོ་རངས་མངོན་པར་རྫོགས་པར་སངས་རྒྱས་ཞུས་ཏེ། འོ་ད་དེ་ནས་ང་ཏང་སངས་རྒྱས་ས་མཛད་མཁན་ནི་དེ་ནས་ཀ་ཟུག་ང་ཏང་མཛད་པ་མཚོན་ཅེས་སི་ཕི་ཡ་བྱང་ཆུབ་མཆོད་རྟེན་ཞུ་མཁན་པོ། འོ་ད་དེ་ནས་གཉིས་པའོ་དེ་བོ་བཞེངས་མཛད་དེ་ནོག། ད་གསུམ་པའོ་ལ་ཆོས་འཁོར་མཆོད་རྟེན་ཞུ་ནོག། ད་ཆོས་འཁོར་མཆོད་རྟེན་ཞུ་མཁན་པོ་དེ་ནས་སངས་རྒྱས་བཅོམ་ལྡན་འདས་སངས་རྒྱས་ཚར་པའི་སྟིང་ན་དེ་ནས་ཁོང་མ་ནས་ཟབ་ཞི་སྤྲོས་བྲལ་འོད་གསལ་འདུས་མ་བྱས། བདུད་རྩི་ལྟ་བུའི་ཆོས་ཤིག་ཁོ་བོས་རྟོགས། སུ་ལ་བསྟན་ཀྱང་གོ་བར་མི་བྱ་སྟེ། མི་སྨྲ་ནགས་འདབ་བཞིན་དུ་གནས་པར་བྱ། ཞུས་ཏེ། དེ་ནས་སངས་རྒྱས་སི་གསུང་ཆོས་མ་ནི་མ་གསུང་ང་བདུན་ཕྲག་བདུན་བཞུགས་པ་མཛད་ཀྱག་པ་ཨིན་ནའང་དེའི་སྟིང་ནས་ལྷའི་དབང་པོ་ཚངས་པ་དང་བརྒྱ་བྱིན་གུན་ནི་ཉེ་རང་མི་ཡུལ་འཛམ་བུ་གླིང་འཇིག་རྟེན་ནི་ཁ་ཨི་མི་ནག་པ་གུན་ལ་ཨི་འཇིག་རྟེན་ནི་མི་གུན་ལ་དེ་ནས་ཅང་གང་རྒྱུས་མ་སོང་མཁན་གུན་ལ་ལམ་རྒྱལ་ལ་ཞིག་བསྟན་ཅེས་སི་ཕི་ཡ་འཛམ་བུ་གླིང་ང་ཕེབས་པ་མཛད་དེ་ནོག། སྐུ་ལྟམས་མ་མཛད་དེ་ནོག། སོང་པ་སང་ཉེ་རང་ཨི་ཟུག་པ་མ་ཞུ་བ་ཀ་ནས་མེད་པ། ཁོང་ལ་ཆོས་ཤིག་སྩལ་ལ་མཛད་ཞུས་ཏེ། དེ་ནས་དུང་དཀར་པོ་གཡས་སུ་འཁྱིལ་བ་དང་གསེར་གྱི་འཁོར་ལོ་རྩིབས་སྟོང་ལྡན་ཏེ་ཡོད་མཁན་ཚང་མ་ཕུལ་ལ་མཛད་དེ་ཞུ་བ་ཡང་ནས་ཡང་ཕུལ་བ་སང་། དེ་ནས་སངས་རྒྱས་བཅོམ་ལྡན་འདས་སི་འོ་དེ་ནས་ང་ནི་ཝཱ་ར་ཎ་སི་འགྲོ། གྲོང་ཁྱེར་གསལ་ལྡན་སོང་ན་ནི་ལོང་བ་ལྟ་བུའི་སེམས་ཅན་ལ་མཚུངས་པ་མེད་པའི་འོད་བྱའོ་གསུངས་སོ། དེ་ནས་སངས་རྒྱས་བཅོམ་ལྡན་འདས་ཡུལ་ཝཱ་ར་ཎ་སི་ཡ་ཕེབས་པ་མཛད་དེ་ནང་། དེ་ནས་ཝཱ་ར་ཎ་སི་ཡ་དེ་ནས་གོ་མ་དང་པོ་རང་དེ་ནས་ཀུ་ཤ་ཀའུ་ཏི་ན་རྟ་ཐུལ་རླངས་པ་མིང་ཆེན་བཟང་ལྡན་ཞུས་སེ་འཁོར་ལྔ་སྡེ་བཟང་པོ་གཙོ་བཅོས་ཏེ། དེ་ནས་འཁོར་ཁྲི་ཕྲག་འབུམ་ཕྲག་མ་མང་པོ་དེ་ནས་སངས་རྒྱས་བཅོམ་ལྡན་འདས་སི་ཆོས་ཀྱི་འཁོར་ལོ་བཀའ་དང་པོ་བདེན་པ་བཞིའི་བརྗོད་བྱ་བཅོས་ཏེ་གཙོ་བོ་ད་ཝཱ་ར་ཎ་སི་ཡ་སྟན་ན་མཛད་དེ་ནོག། སོང་པ་སང་འོ་དེ་བས་དེ་ནས་ང་ཏང་རྗེས་དྲན་ལ་ཆོས་འཁོར་མཆོད་རྟེན་ཞུ་མཁན་པོ་འོ་ད་དེ་ནས་དེ་བོ་བཞེངས་ང་མཛད་དེ་ནོག། ཨི་མཆོད་རྟེན་ནི་མཚན་གཞན་ཞིག་ག་དེ་ནས་བཀྲ་ཤིས་སྒོ་མང་མཆོད་རྟེན་ཞུ་མཁན་པོ་ཞུ་ནོག། སྐྱོད་ད་ལེ། ད་དེ་བོ་ཅི་ནས་ཀ་བོ་ང་ཏང་མཆོད་རྟེན་བརྒྱད་དེ་ནང་ནས་གསུམ་པ་བོ་ཨིན་ནོག། ད་བཞི་པའོ། དེ་ནས་ཆོ་འཕྲུལ་མཆོད་རྟེན་ཞུ་ནོག་ད། དེ་ནས་ཀ་ཟུག་ང་ཏང་ཨིན། ད་སངས་རྒྱས་བཅོམ་ལྡན་འདས་སངས་རྒྱས་ཏེ་དེ་ནས་ཆོས་ཀྱི་འཁོར་ལོ་བསྐོར་ཏེ་ད་གདུལ་བྱ་མ་མང་པོ་འཁོར་བསྐོར་ཏེ་དེ་ནས་སྨིན་གྲོལ་ལི་ལམ་བསྟན་ན་མཛད་པ་སང་། དེ་ནས་མུ་སྟེགས་ཀྱི་སྟོན་པ་གུན་གཙོ་བོ་བཅོས་ཏེ་དེ་ནས་སངས་རྒྱས་ལ་མ་དགའ་མཁན་མ་རངས་མཁན་མ་འགྲིག་མཁན་མ་འཐད་མཁན་མ་མང་པོ་ཞིག་ཡོད་པ་སང་། དེ་ཚང་མ་དེ་ནས་ཀ་ཟུག་ང་ཏང་སངས་རྒྱས་སི་བྱམས་པ་དང་བརྩེ་བའི་ཐོག་ནས་དེ་ནས་ཀ་ཟུག་ང་ཏང་ཉམས་ལེན་ནི་ཐོག་པོ་ཁོ་རང་རང་ཡང་ཁ་ནས་ཕམ་བཅུག་ག་མཛད་པ་སང་། དེ་ནས་དེ་བོ་ལ་དེ་ནས་ཆོ་འཕྲུལ་ཀ་བོ་བསྟན་ཚར་གཙོ་བོ་དེ་ནས་མཛད་དེ་ཚར་ཞུ་མཁན་པོའི་ཁ་དེ་ནས་མུ་སྟེགས་ཀྱི་སྟོན་པ་འོ་ནི་འགྲོ་དེ་ན་གཙོ་བོ་དེ་ནས་མུ་སྟེགས་པ་མ་མང་པོ་ཞིག་ག་ཕམ་བཅུག་པ་མཛད་མཁན་ནི་མཛད་པ་བསྟན་པ་སང་། དེ་ནས་འོ་དེ་བོ་ཀ་བོ་ང་ཏང་ཆོ་འཕྲུལ་མཆོད་རྟེན་ཞུ་མཁན་པོ་བཞི་པ་འོ་དེ་བོ་བཞེངས་མཛད་དེ་ནོག། སྐྱོད་པ་སང་ནི་ཨི་མཆོད་རྟེན་ནི་མཚན་གཞན་ཞིག་ག་དེ་ནི་བདུད་འདུལ་མཆོད་རྟེན་ནའང་ཞུ་ནོག། ད་ལྔ་པ་འོ་དེ་ནི་ང་ཏང་ཡང་སངས་རྒྱས་བཅོམ་ལྡན་འདས་དེ་ནི་ཀ་ཟུག་རང་ངི་མ་ཡུམ་ལྷ་ཡུལ་ལ་སྐུ་བལྟམས་ཏེ་ཡོད་མཁན་མཁྱེན་པ་སང་། དེ་ནི་རང་ངི་མ་ཡུམ་མི་བཀའ་དྲིན་དྲན་ཅེས་སི་ཕི་ཡ་ལྷ་ཡུལ་ལ་ཕེབས་ཏེ་གསུང་ཆོས་སལ་ལ་མཛད་དེ་སྟིང་ན་ཡང་སྐྱར་མི་ཡུལ་འཛམ་བུ་གླིང་ང་ལོག་སྟེ་ཕེབས་པ་སང་། དེ་ནི་འོ་དེ་དུས་ལ་དེ་ནི་ང་ཏང་ཡང་དག་ས་དེ་ནི་ཡུམ་མི་རྗེས་དྲན་མཇལ་ཚར་བའི་སྟིང་ནས་མི་ཡུལ་ལ་ཕེབས་ཅེས་སི་མཚོན་པ་སང་དེ་བོ་ལ་དེ་ནི་ལྷ་བབས་མཆོད་རྟེན་ཞུ་ནོག། ད་ཡུ་དེ་ནི་ང་ཏང་དག་ས་ལྷ་བབས་མཆོད་རྟེན་ཆེན་མོ་ཅིག་དག་ས་ལྡེ་ར་ལྡུན་ནི་ནང་ནས་ཡང་ཡོད་དེ་ནོག། དེ་ན་གཙོ་བོ་ལྷ་བབས་མཆོད་རྟེན་ཡང་རྒྱ་གར་ནང་ན་ཡོད་འགྲོ། སོང་པ་སང་འོ་དེ་ལྷ་བབས་མཆོད་རྟེན་ནོ་ནི་དེ་ནི་ཀ་ཟུག་སངས་རྒྱས་སི་དེ་ནི་ཀ་ཟུག་མ་ཡུམ་མི་རྗེས་དྲན་མཇལ་བའི་མི་ཡུལ་ལ་ཕེབས་མཁན་དེ་བོ་མཚོན་ཅེས་ལ་ལྷ་བབས་མཆོད་རྟེན་ཞུ་མཁན་པོ་བཞེངས་ཏེ་ནོག། ལྔ་པ་བོ་སྐྱོད་ད་ལེ། ད་དྲུག་པ་བོ་ལ་དབེན་ཟླུམ་མཆོད་རྟེན་ཞུ་ནོག། ད་དེ་བོའི་ཅི་མཚོན་ན་ཀྱག་ཞུ་ན། དེ་ནི་ང་ཏང་ཡིན། མ་སངས་རྒྱས་བཅོམ་ལྡན་འདས་གོ་མ་ཞལ་བཞུགས་པའི་སྐུ་དུས་ལ་ཡིན་འགྲོ། དེ་ནི་དེ་དུས་ལ་དེ་ནི་ང་ཏང་ཡིན། ད་དགེ་འདུན་གྱི་དབྱེན་བྱེད་པ་ཞུས་ཏེ་ད་དེ་བོ་མ་ནི་ང་ཏང་ཉེས་པ་ཆེན་མོ་ཞིག་ཀྱང་ད་ཀ་བོ་ང་ཏང་དགེ་འདུན་ནང་ཕན་ཚུན་མ་ནི་མ་འཆམ་པ། དགེ་འདུན་ནང་ནང་དེ་ནི་ང་ཏང་དགོན་ཁག་དགོན་ཁག་སོ་སོ་མ་ནི་མ་འཆམ་པ་འཛིང་མོ་བཏང་སྟེ། དེ་ནས་སོང་པ་སང་དེ་བའི་དུས་ལ་དེ་ནས་སངས་རྒྱས་སི་ཞལ་བཞུགས་པའི་སྐུ་དུས་ལ་ཡོང་དགོས་ཟེར་ཏེ་གསུང་ང་ནོག། སོང་པ་ཕྱག་དཔེ་ཡོད་ན་སོང་པ་སང་འོ་དེ་དེ་ནས་ང་དང་དགེ་འདུན་ནི་དེ་ནས་ང་དང་ནང་འཁྲུག་ཚང་མ་མེད་མཁན་སོང་སྟེ། འོ་ད་དེ་ནས་ཚང་མ་ཞི་བའི་རང་བཞིན་ཅན་འགྱུར་ཅེས་ལ་མཚོན་པ་སང་དེ་བོ་ལ་དེ་ནས་ང་དང་དབེན་ཟླུམ་མཆོད་རྟེན་ཞུ་མཁན་བོ་དྲུག་པ་བོ་ནོག་ཞུ། ད་བདུན་པ་བོ་དེ་ནས་ང་དང་རྣམ་རྒྱལ་མཆོད་རྟེན་ཞུ་མཁན་བོ་ནོག། ད་རྣམ་རྒྱལ་མཆོད་རྟེན་ཞུ་མཁན་བོ་དེ་ནས་སངས་རྒྱས་བཅོམ་ལྡན་འདས་ཡིན་འགྲོ། དེ་ནས་རང་གི་དྲིན་ཅན་རྩ་བའི་བླ་མ་ཡིན་འགྲོ། དེ་ནས་དེ་བོ་ནས་དེ་ནས་སྐུ་ཚེ་རིང་མོ་བཞུགས་ཅེས་དང་། དེ་ནས་ང་དང་མཛད་པ་དང་འཕྲིན་ལས་རྒྱས་ཅེས་སི་ཕིའ་རྟེན་འབྲེལ་མཚོན་པ་སང་འོ་དེ་བོ་ལ་དེ་ནས་ང་དང་རྣམ་རྒྱལ་མཆོད་རྟེན་ཞུ་ནོག། སྐྱོད་པ་སང་ནི་མདང་དེ་རིང་ང་དང་བླ་མ་འོན་ལ་བརྟན་བཞུགས་ཕུལ་ཟ་ན། དེ་ནས་ཐུགས་ཀྱི་ཐུགས་རྟེན་ལ་རྣམ་རྒྱལ་མཆོད་རྟེན་ཕུལ་ལ་ཟ་ད་མི་ར་འོ་དེ་རྒྱུ་མཚན་གཙོ་བོ་ཅི་ནོག་ཞུ་ན། དེ་ནས་རྟེན་འབྲེལ་མཚོན་ཅེས་སི་ཕིའ་འི་མཆོད་རྟེན་བོ་ཡིན་པ་སང་དེ་ཕིའ་ཕུལ་ལ་ཟ་དེ་ནོག། ད་བརྒྱད་པ་བོ་དེ་ནས་ང་དང་མྱང་འདས་མཆོད་རྟེན་ཞུས་ཏེ་ཀ་བོ་སངས་རྒྱས་བཅོམ་ལྡན་འདས་དགུང་ལོ་81་ཡ་དེ་ནས་ང་དང་ཁ་ཅིག་གི་གསུང་ཚུལ་ལ་82་སང་ཞུ་ནོག། ད་དོན་དག་ཅི་ནང་མི་ནང་དེ་ནས་སངས་རྒྱས་བཅོམ་ལྡན་འདས་སྐུ་མྱ་ངན་ལས་འདས་ཏེ་འོ་ད་དེ་བའི་དེ་ནས་ང་དང་རྗེས་དྲན་ལ་མྱང་འདས་མཆོད་རྟེན་ཞུ་མཁན་བོ་མཚོན་ན་ནོག་ཞུ། སྐྱོད་པ་སང་ནི་ང་དང་བདེ་གཤེགས་མཆོད་རྟེན་བརྒྱད་ཞུ་མཁན་བོ་གཙོ་བོ་སངས་རྒྱས་བཅོམ་ལྡན་འདས་མི་ཡུལ་འཛམ་བུ་གླིང་འཇིག་རྟེན་ནི་ཁ་ཕེབས་ཏེ་སྐུ་གསུང་ཐུགས་ཀྱི་མཛད་པ་འཕྲིན་ལས་སྣ་ཚོགས་ཤིག་ཡོད་དེ་ནོག། འོ་ད་དེ་བའི་རྗེས་དྲན་ལ་ང་དང་འི་ཚོ་བདེ་གཤེགས་མཆོད་རྟེན་བརྒྱད་ཞུ་མཁན་བོ་བཞེངས་མཛད་དེ་ནོག་ཟེར་ཏེ་ཞུ་ཅེས་ཡིན་ཞུ་ལེ།